ने दादा ना ने ठाऊंगा या छोसे गागु ने लुरो हा को सादा रे ठाऊंदो या छोसे दोंग ने ताऊ दिने लावी जो खोने ने खरे ने ठाऊं नसा डखोने सरे माला नसा खोने या तने लाने खाईना शुरू खाया वाला म्यों ने मेंगला ये सिंह वा मेंगला यमा चाऊं डाय डुए पूरा बात इंजले मात ने पूछा दे जा दो बोरो में पूछा दे अबाई संगा ဒါထွန်ကြက်တေးဒါထွန်ကြက်တေးဘုံလူဆွေကဘုံလူဆွေကဘုံမြေတီရီဘုံမြေတီရီဟောဒီသမီပါဟောဒီသမီပါဇထာနာနိုင်ဇထာနာနိုင်တိလမံငယ်တိလမံငယ်ရေချောက်ဆက်ဖြင့်ရေချောက်ဆက်ဖြင့်ကပ္ပေမြတာကပ္ပေမြတာနေပြီးမလည်းရင်နေပြီးမလည်းရင်ပထမဝါပထမဝါဟာရဏတိဟာရဏတိညိုင်တော်မီဤညိုင်တော်မီနောက်ချီဒုတိယနောက်ချီဒုတိယတတိယနဲ့တတိယနဲ့သဒုထ
ဒီရပြီလို့ရှင်အစားအပြန်စားရမှာဘိုးတော်ဝင်ကပြရတယ်ပြောတော့မနေ့ကဘယ်နာဘယ်နာတော့ဟဲ့တော်တော်တော်မှာတော်တော်တော်မှာနမကြီးလေးပါဆိုတော့တန်ဝေကအခမ်းမယ်သီလားဒါလေးသရမရဏဒီအိုနာဒီဒီဘာလဲလဲတန်ဝေကရဟန်းဆိုတာတော့ဖွဲ့ရလမ်းကိုတွေ့သွားတာဟုတ်လားရဟန်းပြတယ်ဒီလမ်းနဲ့ပဲနေပါမတိရမအိုးရမနာရမတိရကိုတွေ့ရလိမ့်မယ်လို့ပြောတော့မှာတော့ပေါ့ကြဒီကနေပြန်တော့ပြန်ငါဘာလို့မလဲ အဲ့တော့အောင်းမေပြတော်ဟာတယ်ဒီကနေ့မှဝမ်းမြောက်ဝမ်းသာသူအောင်ပွဲသူစေကြအလုံးမြောက်ကြတဲ့အတိုင်းအလောင်းတော်ဟာပဲသွားတယ်မင်္ဂလာဥယျာဉ်တော်ကိုသွားပြတယ်လေဝင်ဖြုတ်ပြအချိန်မှာမင်္ဂလာကြောက်ပြကြမှာထိုင်တနေ့ကုန်ပြောပါပြီနဲ့မင်္ဂလာမှာထိုင်အဲ့အချိန်မှာလောင်းနေစေတယ်မှာခန္ဓာကိုယ်မှာတန်းစားဆင်လို့တဲ့စိတ်တွေဖြစ်ပေါ်လာနော်နောက်ဆုံးနေနဲ့ခန္ဓာကိုယ်တန်းစားဆင်အဲ
နှစ်သားတွေကဥဒေနတာကလာပြီးဘုရားလောင်းတော်ရဲ့အသုံးတော်ကစတာတဲ့အောင်ဆောင်ပြီးတော့လာပြီးတော့အဲ့ဒါမေဝတ္တစာတွေဆင်းပေးသွားနှစ်သားတွေဆင်းပြတာနဲ့နဝတ္တစာတွေနဲ့အမြဲတမ်းလာအမြဲတမ်းကြက်သေးရှိတယ်ဘုရားလောင်းတော်ဆိုင်ဟာဆိုင်ဟာဥရိယာပညာရှင်တွေကတိကျမှောက်ကြ
ပုံနာတယ်လားအရှင်မင်းကြီးအန္တရာယ်ဘေးဒဏ်ရမှခတဲ့ကင်းညင်လွတ်စင်အောင်မြင်ပါစေစေတုသဗ္ဗမင်္ဂလမဟာရာဇာဘောနလုံးစုံအောင်မြင်မင်္ဂလာနဲ့ပြည့်စုံစေဖြစ်ပါစေမဟာရာဇာမြတ်သောမင်းကြီးစေတုသဗ္ဗမင်္ဂလအားလုံးအောင်မြင်ပါစေစေတုမဟာရာဇာလို့လည်းပြောတယ်ကတော့အဲ့လိုမျိုးနာကြချမ်းသာမင်္ဂလာတုတိစကားတွေအမျိုးမျိုးနဲ့ချီးကျူးပြီးတော့အလောင်းတော်မင်းသားဖြောပြပြီးတော့နေကြနော်ဒီလိုလည်းကားပြဖြောပြတဲ့အတိုင်းဝိုင်းနေရလဲကာချီသေးသေးအတီးမှုတ်တွေလည်းတီးလို့မှုတ်လို့မနဲ့ကြက်သေးရှိလောင်းတော်မင်းသားရှင်နန်းတော်ကိုပြန်လဲခိုင်းစားတန်းစားတန်းစားဆင်းလို့မြတ်တော်ရထားမှာတက်စီပြန်ရှင်နန်းတော်ကိုပြန်လာဟုတ်ရပြင်နေတဲ့အချိန်လာရမလားတို့ချင်းအကမေးသည်ရသောရလာမိဖုရားကြီးမှာသားတော်ဖွားမြင်ပြီခမရမင်းတရားကြီးရဲ့ကြားသိတဲ့ခါမလေးငါသားတော်တက်တာလားနှစ်သက်စရာသဘောကျစရာတကားတော်ရပြီသွားပြီးတော့ပြောချင်တယ်မင်းတရားကိုမင်းစေလူတင်တရားကိုခန်းလိုက်အပေါင်းသွားပါစေငါသားကိုသွားပြောချင်ပါစေသောနာတရတာမင်းသားကိုအဲ့ဒါအရှင်မင်းကြီးတို့အသားတော်ဖွားမြင်ပါပြီဘုရားလုံးသားစရာတဲ့အတန်ကိုကြားလိုက်တော့သားပေါ်မှာချစ်ဆင်းအဲ့ဒါမြတ်တာပြီးမှချစ်ဆင်းဖြစ်ပါရင်ဒါမှမဟုတ်သူစက်ပြီးပြင်းပြီခဏကသူကြံစည်တာသူ့ရဲ့အလုံနဲ့ဆိုရင်တော့ဘာဖြစ်လဲဒါကဆန့်ကျင်ဘက်ဖြစ်နေတယ်သိလားနားကိုဖမ်းစားမဲ့ရဟုတ်သူတိုင်းတော့ဖမ်းမြင်ခဲ့ပြီအနောင်ဖွဲ့ကြီးတစ်ခုပါလားဘာဖြစ်လဲတာဝေကပြန်ပြီးတော့တွေးမိတယ်ခင်ဗျာအဲ့လိုတွေးရောင်နဲ့တွေးတာမဟုတ်ဖခင်အောင်ကညီးပါညီးလိုက်တယ်သူဆိုတယ်မှာနားအဲ့လိုညီးလိုက်တာကိုရဟုတ်သူတိုင်းဖွားခဲ့ပြီလေအဲ့လိုညီးတာကိုအဲ့ဒါဖခင်ဟိုနားထောင်နေမှတ်ကနာမည်ပြလိုက်တယ်ညမှတ်သွားလားမသိဘူးနော်ရဏမင်းကြီးဟဲ့ငါသားဘာပြောလိုက်တယ်ဒီလိုဒီလိုပြောပါလိုက်ပြီးတော့လေရာဟုလာလို့အမိပေးလို့လည်းတူတယ်ငါပြီးတော့ရာဟုလာမင်းသားအမိတွင်းစေဆိုပြီးတော့နာမည်ပေးခဲ့ဒါမင်းသားရာဟုလာညီမလေးနဲ့ရာဟုတော့လာစီပြီဟုတ်လားရာဟုတော့လာတယ်ပါတယ်ခန်းစားတဲ့ကောင်မလားအဲ့ဒါရာဟုတော့လာစီပြီလို့ပြောတယ်ဒါတော့လည်းအဲ့ဒါဇရာတဲ့မှာတက်စီပြီးတော့ရှင်မြတ်ကိုပြန်လာတဲ့အခါဒီနေ့အားရပါရပြောပြီးတော့ဦးညမအားပါတရားလဲပြီးတော့ပြောပြီးတော့ပြန်လာပါပြန်လာ။အားရချင်လက်ပြန်လာတဲ့ဆင်းများစွာသောဆံရံပရိသတ်နဲ့ဝင်လာတယ်။မြို့တော်ကပိတ္တနေပြီးတော့လမ်းမကြီးအတိုင်းမင်းပရိသတ်ဘုရားလောင်းကရှင်ဘရင်တော့မင်းသားမဟုတ်ဘူး။နော်။ဒါမင်းပရိသတ်အစုံကြီးဒီလိုမို့လို့ကလို့ခုံးလို့သူအဆံရံပရိသတ်ရှင်းတော့ဝင်နေတယ်အဲ့ဒါ။ရှင်ဝင်တော့ဝင်ခင်းပြီးတော့အဲ့ဒါ။ဝင်ရောက်လာတဲ့အခါဘုရားလောင်းနဲ့အမျိုးနယ်ဇာအဖြစ်မကြုံလီမသေးငယ်တဲ့ကိဒါဂေါရမီလို့ခေါ်တဲ့အမျိုးသမီးဟာတက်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 တာအိမ်မက်နော်အဲ့ဒါအရင်ထက်ကလည်းဆိုလှမ်းပြီးတော့မြင်လိုက်တယ်အိမ်ကနှစ်ထိုင်သုံးထိုင်အဲ့လိုမျိုးနေမှာပေါ့နော်ဘောကလှမ်းမြင်တယ်ဟဲ့လားညနေကအမေရာတင့်တယ်တခန်းတနာအန်အောဝဲအဲ့ဒါခန္ဓာကြီးကျယ်တဲ့ဘယံစည်းစိမ်နဲ့ဘုရားလောင်းတော်ကိုမြင်ရတဲ့အခါသူကဝမ်းမြောက်ဝမ်းသာစကားဥဒန်းစကားဝမ်းသာစကားသူကလှမ်းပြီးတော့ပြောတယ်ဘုရားလောင်းသူပြောတဲ့စကားနဲ့ဒီမှာကာထာလေးစီကိဒါဂေါရမီနော်ဂုံအားဖြင့်တော့မကြုံလီမသိငယ်ဘူးဘာပဲကြုံလီသိငယ်လို့ပြောပြဖြစ်သွားခန္ဓာကိုယ်ကတော့ခပ်ပိန်ပိန်ပဲလို့ပြောပြဖြစ်သွားတယ်ဂေါရမီတော့ဂေါရမီပဲသူ့နာမည်လည်းဂေါရမီနော်မြို့တော်ကြီးမဟာပဇာပတိဂေါရမီနဲ့မပြောနဲ့မဟာပဇာပတိဂေါရမီကမြို့တော်ကြီးဒီနေ့မဟာမာရီမြေပြားကြီးရဲ့ညီမတော်အရင်ဟုတ်လားဒီမှာကိတာဂေါရမီဆိုတာရှိတယ်ကိတာဆိုတာပိန်တာပြောတာကိတော့ပိန်တော့ဂေါရမီကဂေါရမီပိန်တယ်ပိန်ပိန်သေးသေးဒီလားမသိတာမသိပိန်တယ်လို့ဆင်ကြတယ်ဟုတ်လားကိတာဆိုတာပိန်တာဆိုတာဟုတ်တယ်မလားအဲပိန်ညင်းတယ်လားဘယ်မလဲဘယ်လာပိန်ညင်းတယ်လားပိန်ညင်းမအောင်ဘူးဘုရားတရားမဟုတ်ဘူးဒါကသူမနာဝကြီးပိန်ညင်းတယ်လားဒီမှာကိတာခေါ်ရမကြီးခုံအားဖြင့်တော့မပိန်ဘူးနော်တထေသမီးနော်ပစ္စည်းဥစ္စာလည်းတထေသမီးဇာအားဖြင့်လည်းတာကိယမင်းဇာအားဖြင့်လည်းရှိတဲ့ပုဂ္ဂိုလ်ဟုတ်ကဲ့အမျိုးနွယ်ရောဇာအားခုံအားဖြင့်ရောမသိမ့်ဘူးမပိန်ဘူးမသေးဘူးဘာအပြင်ပိန်သေးနေတာခဏကွာပိန်သေးတယ်အဲ့ဒါစားရဲမပါကိုပြောတာဘာလဲတို့ကဒီမှာလေသူပြောတယ်ခုံအားဖြင့်အမျိုးနယ်ဆက်ပစ္စည်းဥစ္စာအားဖြင့်မကြုံလီမသိငယ်ကြည်ကျဲမြင့်မြတ်သည်လို့ဒါကိုပြခြင်းအားဖြင့်ကိတာဆိုသူ့ရဲ့နာမည်နဲ့ထောက်စားပြီးကြည့်လိုက်မယ်ဆိုလို့ဆိုရင်ဘာကသိငယ်ခဏကွာကြုံလီသိငယ်ဆိုတာသဘောတရားပါဟုတ်လားကြုံလီသိငယ်ကြုံလီသိငယ်ကပိန်တာပဲလားဒါကမှလည်းခက်ပိန်မြင်မှုလားမြင်ဘူးလားပိန်နေမလားဘာသာတော်လေးအဲ့ဒါကမကလမ်းပြီးတော့အဲ့ဒါသူနဲ့ဖခင်လုံးနဲ့မနောမဝင်ကတော်တယ်ဒီပြောထင်တော့ကြည့်ရတာအဲ့ဒါဒီသောရဏမင်းကြီးရဲ့မှဒီညီကိုတွေမနောမတွေမွေးပေါက်ဖော်တယ်တော့မွေးရဖြစ်လိမ့်မယ်သိလားဖခင်လုံးနဲ့မနောမတွင်းကတော်တယ်သူအဲ့ကိတာကောတော်မျိုးဘာတူပါဠိတော်တွေဟွန်းသူဘာတွေတော်တယ်တို့တော်တယ်ရှိတယ်မလားပါဠိတော်မင်းကြီးရှိတယ်မလားပါဠိတော်မင်းကြီးကဘယ်လိုလဲရလားမသိစား
အကုန်လိုက်ပြောနေလည်းကအမျိုးကဆုံးမှာမဟုတ်အများကြီးဟုတ်ဘုရားလားညီကိုနှုံးခဲ့တယ်အဖေပဲအမေပဲအများကြီးရှိတာနော်ဒီစာမမှတ်တမ်းရှိတဲ့လောက်ကတော့အနုရဒမင်းသားမဟာနာမမင်းသားဘာပြတော့အာနန္ဒမင်းသားဒေဝဒတ္တမင်းသားဘာပြတော့ရတောဒရာဘာပြတော့ဘာပြတော့ရူပနန္ဒာနန္ဒာဟုတ်တယ်မလားဒါကတော့စာမနဲ့နောက်ပြဗတ္တိယဘာပြတော့ကိမီလာဘဂူဟာဘဂူဟာအာဖရအောင်နဲ့ညီကိုအမျိုးညီကိုမနမတမွေးတွေပြရတာအမျိုးတွေမှန်နေတယ်ကြည်ဒါအစာမတွေ့ရတယ်လို့ပြောတာနော်တော်တော်ရတဲ့တမွေးကိုမဟာနာမမဟာနာမမင်းလေအဲ့ဒါအရှင်တို့တာနဲ့နုတို့တာနဲ့ဟောတယ်ညီကိုရင်လေသူကဟုတ်တယ်မလားအဲ့ဒါဆို17ယောက်လား12ယောက်လားရှိတယ်နော်စာမမတန်းရှိတာအဲ့လိုပဲတွေ့ရတယ်တကယ်တော့အများကြီးပဲဒီမှာကိတာဂေါရမီရထလိုက်မယ်ဆိုရင်73ယောက်ကိတာဂေါရမီလေအဲ့ဒါသူနဲ့မောင်နှမတော်လို့ဒီမှာစာမလာတယ်နော်မောင်နှမဝင်းဝင်းအမသူလှမ်းပြောတဲ့စကားတွေဒီမှာကတော့နားထောင်ကြည့်ရအောင်နေဗုဒ္ဓနုနာသာမဒနေဗုဒ္ဓနုနာသောပိဒနေဗုဒ္ဓနုနာသာနာရိယတယံဣတိသောပတိယတမတုယဘုံရှင်ကရှင်အခြင်းမိခင်ဣတိသောကြိမဝမြင့်မဝအထင်ကရလယံပပလက်ဝေတတ်တဲ့နေသောစတ္တိရှင်ဤသို့သဘောရှိသောအယံသူတော်အတိဇာဒခေါ်တိုက်စွာတွင်အလတွင်ဥကင်အရင်တွင်မခရဏအလိမ္မာတွင်ခေါ်မှုဤသည်သာထုသည်ဇာတော်သားကောင်းမိခင်ခေါ်တွင်ဇက်လောက်ဖြစ်မြောက်မွေးဖွား၍လာ၏သာမတာဘုံရှင်ကရှင်ထိုမိခင်သည်နေဗုဒ္ဓနုနာအာဇီယရှင်ဇောအစင်ဥသားရင်ဤကုန်တွေးဘောဆုံးကိုအာယုံစိတ်စိတ်ကြောင်းမိလျက်နေ့နေ့ဆက်ကဝမ်းမြောက်စွာလျင်ကြည်သာရှင်ပြုံးပြီးသည့်ဖုံးရနှလုံးငြိမ့်လိမ့်မည်ဒါကဒါနေဗုဒ္ဓနုနာသာမတာအမေအတွက်သူကဝမ်းမြောက်ဝမ်းသာသူကနော်မိခင်ကောင်တယောက်နေနဲ့မိခင်တယောက်နေဒီလိုမျိုးပါတယ်လားလှအမြင်အားမှလည်းအမတန်မှတင့်တယ်ကြက်သေးရှိတယ်သားပညာရောဥစ္စာရောဘာမှမလိုတဲ့သားတယောက်ကိုရတယ်တကြမလို့စိတ်ချမ်းသာလိမ့်မယ်ဝမ်းမြောက်ဝမ်းသာဖြစ်နေလိမ့်မယ်ဒီလိုသားကြီးကိုရတယ်ဟုတ်လားခင်ဗျားတို့အမေရောခင်ဗျားတို့ကိုရတဲ့ခါအဲ့လိုဝမ်းသာရဟမ်ဝမ်းသာတယ်ရှုပ်နေရမယ်ပြောနေရတာမင်းဟာရောမြောဝန္ဒအဲ့လိုလားနေဗုဒ္ဓနုနာသာမတာအဲ့ဒါအငိမ့်တတ်ပဲနော်စေရေးချမ်းသာပြီးတော့အဲ့ဒါငိမ့်ချမ်းမှုကိုကြားလိုက်မယ်ပထမမှာနောက်တစ်ခုဇတာပိရုဏဘုံရှင်ကားခြင်းဖခင်ဤတိတော်ကြိမဝမြင်မဝအထင်ကရလျင်ပပလဝေတတ်တဲ့နေတော့ဇတေရွှင်ဤတို့သဘောရှိသောအယံသူတော်အတိဇာတာခေါ်ထိုက်စွာဒီအလတွင်ဥကင်အရင်တွင်မကရရဏအလိမာတွင်ခေါ်မူဤသည်သာထုသည်ဇာတော်သားကောင်းဖခင်ခေါ်တွင်ဇလဖြစ်မြောက်မွေးဖွား၍လာပေ၏။သောပိဒါဘုံရှင်ကရင်ထိုဖခင်သည်နေဗုဒ္ဓနုနာအေယချင်းရောအစင်းဟုသားရင်ဤကုံတွေးဘွာဆုံးကုံအာယုံစေစေအကြံအောင်းမလျက်နေနေဆက်ကားဝမ်းမြောက်စွာလျှင်ကြည်သာရှင်ပြုံးပြီးသည့်ဖုံး၍နှလုံးငြိမ့်လိမ့်မည်တကားသာဓုသာဓုသာဓုဒီမှာအရန်သူတော်အတိဇာတာခေါ်ရလိုက်စွာလှတဲ့ဥကင်းအရင်တွင်မခိုက်ရရဏလို့ဒီမှာပြောတယ်သိလားလှပါမှာပြောကြရမလို့ရှင်ကြီးတဲ့နေရာမှာလည်းဘုသူ့မှာအတိဇာတာသာသာသမီးပဲဖြစ်တပတ်ဖြစ်သုံးမျိုးရှိတယ်နော်အတိဇာတာသာသမီးအနုဇာတာသာသမီးအဝဇာတာသာသမီးအဝဇာတာသာသမီးပါအောင်ကိုချင်းသိခါအဖြစ်လကောင်းပစ္စည်းဥစ္စာအဖြစ်လကောင်းပညာရည်ချင်းအဖြစ်လကောင်းဆုတ်ယုံနိုင်ပါတဲ့သာသမီးဟာအဝဇာတာသာသမီးအနုဇာတာသာမိဘနဲ့ဒန်းတို့လိုက်တဲ့သာသမီးမိဘနဲ့မိဘရှိတဲ့လောက်ရှိမိဘပညာရတဲ့လောက်တက်တယ်မိဘနဲ့ကိုကျင့်သီလပစ္စည်းဥစ္စာနောက်ပြရတော့ကျောရည်အစင်းပညာရည်အစင်းအပြင်မဆောက်ရဘူးဒန်းတို့အနေထားမှာရှိတဲ့သာသမီးအတိဇာတာသာမိဘနဲ့လွန်သွားတဲ့သာသမီးမိဘနဲ့လွန်ပြီးတော်တဲ့သာသမီးကိုကျင့်သိခါရောပညာရည်အစင်းရောပစ္စည်းဥစ္စာရောဟုတ်လားဇာယာမိဘနဲ့သာရဏသာမီးအတိဇာတာသာဒီမှာဖရာလောက်နဲ့သူရမဲတော်ခမဲတော်တွေကြည့်ရလာမင်းတို့အမင်းသားကလူမာစင်ဘာဖြစ်မှာဆရာဆရာဆရာပရိမိမှာကိုရောနာမင်းကြီးဆရာပရိမိဟုတ်လို့ဖြစ်လာတဲ့အင်္ဂါရဲ့လက္ခဏာရှိလားမရှိဘူးရဟန်းပြင်ဘာဖြစ်မှာဖရာဖြစ်မှာကြာမိဘတွေတော့မသားဘူးလားသားတယ်ဒါကိုအဋ္ဌိသာရသားသမီးခေါ်တာသိလားဟာနားလည်တာဒီမှာအကြီးအချင်းရုပ်အစင်းဟူသားရင်ဂုံတွဲဝါဆုံးကိုအာယုံစစ်စစ်ကြောင်းမလျက်အဲ့ဒါပြောချင်တာကဘာလို့သူတို့ဝမ်းသာရတယ်လို့ဆိုရင်သူတို့သားရင်မှာဂုံတွေကိုတွေးလိုက်မယ်ဆိုရင်ဝမ်းမမြောက်စရာအကြောင်းဘာမှမရှိဘူးအကြီးအချင်းအဖြစ်လည်းပြောစရာမလိုဘူးဖရဲလောက်အကြီးအချင်းအဖြစ်ဘယ်သူများဖရဲလောက်ကိုမှီပြီးတော့ယောက်ျားတို့တက်အထာရတပညာရဲ့ဒီမှာကျွမ်းကျင်တက်မြောက်တဲ့ပုဂ္ဂိုလ်ဆိုတာရှိတယ်ရှိပါ
မရှင်းဘူးမလားသူမတူတောင်လေးတက်ကိုပြရတာကြည့်လေဒါကြောင့်တို့ရဆွမ်းလုံးလာဆွမ်းအဘကဖရဲလာအိမ်မပြပြီပညာရေးဆင်းရပြန်လဲသူ့ကိုဆင်းရတဲ့နေရာမှာလဲပါလုံးတယ်ဟုတ်လားအကြီးချင်းရုပ်ဆင်းရပြန်လဲဖရဲလောင်းဟာလက္ခဏာတော်ကြီးလက္ခဏာတော်ငယ်ဖရဲဖြစ်တဲ့လက္ခဏာအသွေးအစုံနဲ့အကုန်ပြည့်စုံတာမလားဒါကဘယ်ဟာမှဘယ်ရေးဆင်းဘယ်ရုပ်အတွင်မှာချုပ်ရင်းဖောက်ပြန်နေတယ်မလမပဖြစ်နေတယ်လို့မရှိဘူးဘယ်ဘက်ကပဲကြည့်လိုက်လဲရုပ်ကလည်းတင့်တယ်စံပယ်ပြီးတော့ကြည့်ရတာကိုဝမ်းမြောက်စရာပဲနော်ငါသားကြီးကချောလိုက်တာဆိုပြီးတော့အမေတွေအဖေတွေကဘာဖြစ်ကြဝမ်းသာစိုးချောရုံနဲ့ဟုတ်တယ်လားအကြီးဆင်းအဖြစ်လဲဘယ်နေရာမှာအပြစ်ပြောစရာဘယ်အဖြစ်ငါသားမတတ်သေးဘူးလို့ပြောစရာမရှိဘူးနားလည်လားဖရားလောင်းအဲ့လိုမလားနော်ခန္ဓာကိုအာအင်အားဗလအနေနဲ့ရောလို့သလားတော်လေးတော်တင်ခန်းတော့ကလေးမျိုးမျိုးပြစ်ခတ်ပုံနဲ့ပြရတယ်မလားဖရားလောင်းအင်အားဘလောက်ကြီးမှာစင်ပေါင်းကရေ1000ရဲ့အားကိုဆောင်းတယ်နော်စင်ပေါင်းကရေ1000ရဲ့အားကိုဆောင်းကရေ1000အဲ့လိုပါရှောက်ကြားပေါင်းကရေ1000ရဲ့အားကိုဆောင်းတယ်ဘာလို့ရောက်ကြမှာကလေးတောင်းလူအဲ့တော့အဆောင်နဲ့အာအင်အားနဲ့ပြည့်စုံအယူဆရှိတဲ့ပုဂ္ဂိုလ်လူခန္ဓာကိုအယူဆရတယ်လည်းဘာမှမလုပ်ဘူးမလီငါသားလေးရရုပ်ကလေးရချောပညာလေးရတော်ပါဒါပေမဲ့မင်းကြီးကတော့ပျော်တိပျော့ဖတ်နိုင်လိုက်တာသူများအနိုင်ခံရလိမ့်မယ်လို့ဆိုရင်ကြာလို့လေနော်မလုပ်ဘူးနော်ဘာဘယ်ဘက်ကမှမိပါတွေကဆိုရင်ကြောင်းကြနေစရာမလုပ်ဘူးအကုန်လုံးကြည့်လိုက်ရင်ဝမ်းသာစရာကြီးအကုန်လုံးကြည့်လိုက်ရင်ဝမ်းသာစရာကြီးဟုတ်လားအဲ့ဒါမိပါတွေနဲ့လည်းပဲသားရဂုံအကြီးအချင်းရောရုပ်အဆင်းမှာဘယ်ဘက်ကကြည်ကြည်ကြည်တိုင်းကြံတိုင်းတွေးရင်တို့မှာဝမ်းသာပဲစိတ်နှလုံးချမ်းသာရပါတယ်လို့ဘသူကပြောနေတာကြည်တာခေါ်ရမေးနော်အဲဖရားတဲ့အသက်ကြီးတယ်လို့ပြောတယ်သူကမောင်တော်လို့ပြောတယ်ဒီလားဒီမှာစာမှာတော့အဲသူအမဝင်းခွဲဖြစ်တယ်ကြည်တာခေါ်ရမေးမင်းသမီးကလှမ်းပြီးတော့ပြောနေတာကြက်သက်ဆောင်ပါနဲ့ငါမောင်ဟာလေအမေရပဲတွေးတွေးအဖေရပဲကြည်ကြည်အမြဲတမ်းသူတို့သားကိုတွေးသူတို့သားရဲ့ပြည့်စုံတဲ့ခုံလေးများကြည့်လိုက်မယ်ဆိုဘလောက်မှစိတ်ချမ်းသာရမလဲဆိုပြီးတော့ဘာလဲလှမ်းပြောဖះလောင်းကကြားတယ်အဲ့တော့ဖះလောင်းကဘယ်ကကြားတော့တရားဘုကနေပြောတော့ခမရတော့ညလုံးနဲ့အာမြင်တော့ဖះလောင်းကမင်းပရိသတ်အချံရနာမင်းသားမဟုတ်ဘူးနော်မင်းပရိသတ်အချံရနာတော့ဒါမင်းဆင်မြလို့တဲ့နတ်ဝတ္တန်စားတွေဝဲတော့ဖះလူဆင်ပြေးတာမဟုတ်ဘူးနတ်လာဆင်ပြေးတာဒါတော်တော်ကနေမနတ်တော့နောက်ဆိုနတ်ဆင်ပြေးတဲ့အဆင်တန်းစားတွေဆင်ပြီးတော့ဖះလောင်းကပြောတော့ကပိလောရှင်ပြောတော့ကိုဝင်လာမင်းပရိသတ်အချံရနာဆုံးမဲ့ပုဂ္ဂိုလ်တွေကမဲ့ပုဂ္ဂိုလ်တွေတီးမဲ့ပုဂ္ဂိုလ်တွေနဲ့ကောင်းချီးရောပါမင်္ဂလာနမိတ်ဖတ်ကြမယ်ပုံတော်တွေနဲ့ဟုတ်လားဒါပြတာဝန်ကြီးဝန်ကလေးတွေနဲ့အချမ်းရမင်းသားပရိသတ်တွေနဲ့မမမိတ်တန်းလာအမျိုးသမီးပရိသတ်တွေနဲ့အမျိုးသားမင်းသားပရိသတ်တွေဝန်ကြီးဝန်ကလေးတွေနဲ့အဲဘက်တော့စစ်တော်အန္တရာယ်မကြောက်ရောက်ပါစေဆောင်းဆောင်လိုက်ပါကြတဲ့စစ်တပ်တွေဗိုလ်မှုတွေဗိုလ်ချုပ်တွေနဲ့အဲ့ဒါဘလောက်ကြီးကျယ်ခမ်းနားတဲ့မင်းခမ်းနားအဆောင်ရောင်လဲအဆောင်ရောင်ခမ်းနားကိုလည်းကြည့်တယ်အမဲသနတ်တတော်ဆောင်အချမ်းရတက်တယ်ပါမှာပဲသိလားသူကရှင်းမခြင်းနဲ့သွားတယ်ဆိုတော့အဲ့ဒါအဲ့ဒိုင်းဝိုင်းကြီးအဲ့ဒါကြီးကိုကြည်ပြီးတော့အဲ့ဒါအမတော်အမတော်ငွေဖြစ်တဲ့အဲ့ဒါကိတာခေါ်ရမီမင်းသမီးကတတ်တတ်ထက်အဲ့ဒါနန်းဆောင်ဘုံကနေလှမ်းပြီးတော့အဲ့ဒါဘုရားလောင်းကိုချီကျူးစကားဝမ်းမြောက်စကားလှမ်းပြောဆက်ပြီးတော့နောက်တစ်ခုလာတယ်ယတနာရိယဘုံကံထုလအချင်းအရှင်မဤဒီတော်ကြည်မဝမြင်မဝအထင်ကရလင်ပပလက်ဝေတတ်တဲ့နေသူချက်တိရှင်ဤသူသဘောရှိတော်အဇံမတိရောက်ကြပြီသားဂုံဤပသာအလှတွင်ဥခင်အရင်တွင်မကရဏအလိမ္မာတွင်ခေါမူဤသည်သာထုသည်ဇာတော်သာကောင်းဤခြင်းရာဤလူရွာဝဲမင်္ဂလာစကားခေါမသား၏ထင်ရှားဖြစ်ပေါ်၍လာပေ၏။ဘာနာရီဘုံကံထုလာထုံအစဉ်မသည်နေဗုဒ္ဓနုနာအီယရှင်ရောအစဉ်ဟုနှစ်သက်နှစ်သင်းဆွဲသောအရှင်ငုံကိုအာယုံစေစေကြောင်းမေလျက်နေနေစကားဝမ်းမြောက်စွာတွင်ပြီသာရှင်ပြုံးပီတိဖုံးရနှလုံးငြိမ့်လိုက်မိတာဟာသာဓုသာဓုသာဓုဟာဘယ်နေရာပြောတာတော့ဘုရားတော်ရဲ့ကျင်ရတော်ဖြစ်တဲ့ရတော်ရတာမြေဘုရားနေရာနေပြောတာသိလားနော်ဘုံကတို့လားအချင်းအရှင်မှာဒီလိုမျိုးလင်သားကောင်းကိုရတာလေဘုံကထူးလို့ကံကြီးလို့ရတာဟုတ်လားရှေ့အတိတ်ကံနဲ့ပြည့်စုံလို့ရနှမဆိုင်ရဖို့မလဲဘူးဂျိုးဂျိုးနေရပဲရမှာလေအခုခဲ့တယ်ရှိတယ်မလားကိုယ်လာမေးမဆောက်ရတယ်မှာပါတယ်လားဒီကိုတော့ရှုကနာစွန့်ပြန်ခြင်းကြီးမိမမြတ်မှာလူမိတ်စာအရာထောင်လိုက်ပြီဟုတ်တယ်မလားဒီမှာတော့ဘုရားလောင်းတို့ဇနီးမောင်နဲ့ဇုံတွေရတာကြည့်လိုက်ရတော်ရတာဒီမိဘရားကလည်းပဲဘဝဆက်ဆက်ပါရမီတွေဖြစ်လာခဲ့တယ်ပေါ့ကောအကျင့်အစာရအပြည့်ပြည့်စုံတဲ့ဂုံအပြည့်လည်းပြည့်စုံတဲ့မင်းသမီးမို့လားကိုချင်းတိတာလည်းပြည့်စုံတဲ့မင်းသမီးရုပ်ရဆင်းအပြည့်လည်းပြောစရာမလိုဘုရားလောင်းကလည်းပြောစရာမလိုအားလုံးနေနဲ့လာရှင်နဲ့မြပဲနော်ကိုလိုက်ဖက်ကိုညီးလို့မညီညက်တာဘာမှမရှိဘူးဖရားလောင်းနေတဲ့ကြည့်မယ်ဆိုတော့ဝမ်းမြောက်စရာဖြစ်တယ်လို့ဒီဟာကတော့ तू ရောဒရာမြေဘက်ကကြည့်ပြောတာနော်ရောဒရာမြေဘက်အနေနဲ့ तू လက်ခံရယူပေါင်းသိနေရတဲ့သူ့ရဲ့အမျိုးသားဖရားအလောင်း
这个大门我记得哈，白萝卜几几，白萝卜奥美奥美，还别表示下来喽。没事，那边的对面的江边的水果没的，万达这样的，阿亚这样的，今天这样的，一边对面的了，知道？万达的水果强大了，大个不是外表的，最大个我都没敢表。别弄个哎，乌梁子个我家的看嘛，老那个，别他玩的身上的哦。哎呀妈的，最大个我都没没得没啥。你这个我阿别的，你人呢不得比了，你人强呢，这个呢不得比了。别弄个我看那个把的撇开了，把我家的撇开了嘛。对吧我们的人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 我们的我爱罗尼奥，巴勒姆，伊喊住罗咩？其他个人咪样，我伊喊住个特别罗带多那边。大概尼那当地个瓦拉纳罗好嘞，大概尼那内边随便内边内边伢一只个伢哦，啥不呀？我阿贝带多尼那边，都个不罗对的。老那他内边个对伊个了对啦，啊对伊个了不罗呢？大概起就阿妈罗老伊内边来滴嘛子呢好嘞，其他个人咪没得咪起就得了呗。我老伊工程师生阿平，爸妈不罗，不认识了不罗嘛。哎，老一公阿片嘞，先把人家入阿那的别种，哎阿不拉那嘞，别种，喏，哎阿不拉古兰的别种那么是的，都也都该不巴不里家产下来别种那么，那边咯，小叶生阿片嘞，培养了个没得不够，培养了个有错的不够，咱们媳妇，咱那个大舅子错都没，咱们不该要表达不培养知道，古兰有错啦，那没人家不留好了，看家爷嘞，我家咱那不留有多了么子，不该这个咯。这个来不来瞧了呢好了宝宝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 好了，给他花了没？没得没过，这两边嘛耍了嘞，不来呢，不来这边呢，收钱没？这没事都能聊个多，给他花了没得没多。谁家咋平时俺我娘家两娘家的阿伯婆家的是不是？八六年。那他非要让俺怎么着？说完了，说完了嘛，不就完蛋了？不然就，本来在那两边的阿达出不了阿达，那上不看的看，哎，那上来给他花了没有多的？哦，俺忙了，在那没的，俺不真有点事。这个人的面对的是谁的是吧我很大的对吧对吧对吧老一三对吧对吧哦我没有我但要是谁的但要是几下的对吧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 哦，白皮浪干嘛呢？我都是来干了出来，他们那是搏击的，搏击。阿丹秋达，朱丽娅，俺们有个帅哥来看的，阿弟弟弟母干活的家的，哎呀，俺们这边干家活家的白皮浪干的。哎，你妈的白皮浪干的哈，底下这个因为杀手，阿别名人的不顾逼逼，底下那老昂凶他们，喏，不顾一逼逼，哎呀，哎呀，没必要了不，对吧？喏，实际来没问啥了，哪里来干吧？这不顾的阿龙把皮夹。乌家呀，乌梅，对不对？伊，比哪家呀？乌梅比巴皮家，哪家呀？乌梅，乌镇哪家？对，俺那地铁嘛，嘛比我那不地铁嘛。人家没么看到不？喏，大概年一呀，地乌北哪边？地北个哪家？俺下了没？是不是？俺就对着这家门头巴皮的，什么时候？哎你，双十一别漂亮，哎下来，说到哎，看来你到那边哎来，到那去哎什么漂亮哎？妈妈没在，杨先生感谢在帮助那边。别了，一觉的看嘛，俺这来地没那的呗，老农没那的，高价空价地租地没涨，老农没那一点那边多着的，八六多嘛嘞，没六多五，都多来八六的涨，一来涨。啊，公路一觉到了涨的嘞，八的涨的，十米涨的涨的，难道十米涨的不是嘛？没人，难道一葫芦两层？难道十米涨的，等你两两到了没两层？别了，农没那个稍稍一点的，哎，稍微挪了，挪了看，明年别提了嘛，八一年。
kasih dari itu coba, buat sari kalau, tunggu, coba le, mau ya ibu, coba le, bela ibu, coba le, zaman ni puyu kaya aja, coba le, dia gua dia terlalu, mau ya gua mau tuh ni, coba le, doa ini berjaga sih aja, coba le, bela ni, oh he, mizan jauh, coba le, keru, keru le, coba le, mau balum, bila dah, me, alu itu lah, alu ini, alu bulu bela puyu kaya, puyu kaya ibu ni lah. Eh, lagi kau ni, na, pelajar langgar, jom dia baca. Ha, ngap ni jangan kau mau jom ni dah ber, kalau dia baca. Jangan kau mau jom ni, tu serba terbaran, no. Tuh dah ni, aduh, mana betul ni, jauh dah ni lah. Naga ni, mah, ubi ni, mah, tebi jauh muda ha. Tapi kan, jijik pun, saya ni kau ni dah di, ni lagi kau, pelajar langgar, aku belum jadi apa. Jangan kau mau jom ni dah ber, lo serba tu belum, jom dia ni, awam itu baca. Ha, ngap jangan kau mau jom ni dulu ber. Adik kau ni baca, serba tu awam itu. Tadi ni lah, ibu ni dia, adik kau ni dulu ber, no. Jadi malah kalau zakari jom yang mibiol, tuh dah ni tu sahunya tu tu sebenarnya orang jigo, kalau yang sebenarnya sebenarnya mah dong sah, yang mana ada ni kanan rumah, tu sebenarnya orang jigo kurang tu baru tinggal, tuh dah ni zat, ni jangan wah tu sebenarnya tinggal, ni jangan kau ni bang ayam ni dah, pelajaran, nak orang ni umur ada, aku debi tu jodoh dia aku nak lima debi pun lah dulu, pelajaran sebenarnya tinggal, ngah aku pernah dorang macam sepelajaran, tu nanda jadi buat ni kalau, alih alih lah. Senlah biro, antara senlah dua, tak khusus juga biro di ni apa? Tiada orang, macam ni lah, biar naik. Oh, nampak jatuh lagi lah. Orang ni ada jatuh lagi, jatuh macam ni. Tiada orang, air itu dah rasa, dengan yang warna dia, dia kamera gua ayo, ni dah biar orang baju ni kalau sunan awi tu, tuji. Jadi dalam nama thay ni ni, tiada orang, senjat. Kamera gua dia ada jah, apa dah rasa kamera, di mana senjat pun, kalau mana ni jangan sih dulu, dalam mana? Apa darah kamar, tayar siaga, aneh bab, lezat hal tayar jalur ni. Terkira jaro, susu jomsha siari ka, amiaji lu, tui dah le, temu, sedemu sih, senyap buah muri ka, amiaji. Hilau, biasa kena sahun ni le, mabia sih dia tu, macam sih, luri le be, omen joyen biasa sih jam, uyam, naya, dia, tu mabia mulu. Tadi jangan ni ada zari dekha di le, aji je senyap le, ngaru arab joya bi mula. Yang orang na ubi umi na cina jual begini na, sari doha sila, payah lau me, air doha me jual dah. Siapa kuri yang orang, ini je doha me, sari doha. Padahal macam siapa payah orang ayah itu senjan. Ada ku adik kengga, lupa makama, zoom, abah me bade zoom adu. Ada ubi mara ku na payah orang. Abah ada ku biau ni orang kata zona sih bikuah, biau lah zona silo, macam dahana sih kuah, biau biau lah. Ari aja, kui lekang, mesti jual. Aku kui ya. Walai no no, aje ngalleka, apa ngalleka, aje hala. Alleka ni leka, tadi dia mian mian lekai lek, kuala lekai lek ni hala. Kai bi lekai ni tu lah. Ni nang leh sih, nanti mah walai no no, saya hala pilih no no di kui alle biro kai ni. Aye melo, wa, wow. Tilo ber, puru senda. Kui ni ada rawat, ada rawat. Di kamera ayam ni kau kare. Kui bing, kui ngal lu ber. Aju kai ada lu hala. Ayah leh no no, biar zon leh no no ni, balam ni jah. Lebay hawa kai dia kai, kai ni jah lah. Dua dua lebay alu kai ni bimar, dulu, apa ni jah? Tiba macam mana dah nane, malu nai nabe si jah no. Cina mu biar zon uro, jah macam tu aku. Tapi kamu ayah nak ulai lusin, mana lusin zaman ni koror di bar. Mana lusin zaman ni ya, zaman ni bah dongsa caya di lada mu amme. Kamu si jah ayah bi jah. Amme ya bu, nau tu jadi lada zaman ni tak bi lada, nabi tu bi lada soya jono, lu bi jauh bi lada, naya saya saya. Kamu kau ayat dalam ayat itu, mesti pelawa berjalan ni amnya. Nada ko nama doni na manda bedu bama kama. Dah kamyaru ayam juta ama pelawa. Dalam no bama ngoro time senjana ni ano. Tu siapa tu yang kau ni lumjut siapa? Nada tu se tu nana jodoh tu yang kau ni lumjut biro. Tak ha, ayam tu ayat saya mesti abis dia amnya lagi ha. Nada ko ayu, nada ko abad itu lah, pelu abad itu lah pelawa lawan no ha. Pelayan lawan awak dua, abad itu ubah mata jadi, abad itu ku, ngah itu ku, semua yang dekawan jaga itu semua. Tapi saya semua ni ayat abad itu lojono lagi jo, saja, balu dah. Balu lojono dah. Tuh asam mula. Eh rabe, kamu kau ayam sura, suka yang cara bego, bawa jengah, tau kah bisanya, ada macam mana? Malay, domnya gua, kau bisa nak kau ni dah, hulua hulai dua di dua, mani ni, ada macam mana? Ada mula. Paya maha paya orang orang mazan agak mena senjata dulu ber. Tiada di mana adisi dia abeng mau balok kaya. Naisa kaya. Kuda luar kuda luar cuchu pelar luar pelar.
阿别了，西路偏西海那里了，没西偏西家江，没西路。阿拉阿妈的那对不对？阿妈的西路来比较偏西些呢。阿拉把阿爷打那个双路来比较，爱鸡嘛爱多看，没西路，你讲绵绵双来点，阿刚走没了偏了阿对，第四层欧啥的，阿单买那部，买六部，第四层欧啥的，六单啊，六千家的，好了。มาส่งเนี่ยเดี๋ยวสั่งชาวเดี๋ยวเสร็จเดี๋ยวฮัลโหลบูจีไปรีบเดี๋ยวเนี่ยสั่งชาววิ่งถ่ายมาไอ้เดี๋ยวมาทางเนี่ยล็อกอินซีเนี่ยเราเบสซีเนี่ยเราสั่งชาวไหนมาเทนเทนไหนมาดีอาราการูกาเราสิเดี๋ยวไปรีบเดี๋ยวนะรูกาอาราการูกาเราสิจะล็อกอินซีเนี่ยไปรีบเดี๋ยวนะรูกาเราชายาเราตูดเดาชายาเราอาราการูกาเราไปรู้ว่าสั่งชาวยาเราไม่สั่งชาวยังเบสซีไหนนะเบสชาเลชายาเราสั่งเลยสั่งชาวไอ้ดูข่าเราสิถ้าพี่เราดูมีอะไรมาเบสซีไหนอ๋อสั่งเลยโลจินะบอกเบสซีเนี่ยบอกว่าเราสิจะเป็นเนาะมีอะไรลูกอะไรยี่เดยาวเดียค่ะลูกวายาวเดียค่ะกางกางตีเลยไม่ได้แต่ช่วงอะไรน่ารู้มุ่งหาอะไรปกติจีเดบ้ามันอะไรอะไรอะไรกูจีเดตุ้มยามันน่ารู้จีเดช่วยจีเดมิวมิวลูกตัวบ่มาละมิวมิวสิได้จ้ะไอ้จ้ะอะไรก็เดียวค่ะเลยเบสสิได้ละมันจะยาวจะเป็นอะไรช่วงวันจีได้เลยสิได้นะยันมิวงาบ้าจังเลยเบสสิได้เลยอะไรไม่เบสสิอย่างเลยสองสองอะไรก็เดียวค่ะสิได้มันได้เบสดูมากามาได้ที่ไหนดูเลยอะได้เบสลูดูยาวเลยอะได้กูชีวาร์ส่งนะอุบมาดูเลยเนาะอะมองงาบ้าจังอะได้เลยสกันทาร์เรบกว่าส่วนนั้นดีกว่าเนาะน่าจะกูนั่นหมายถึงว่าตีนกูบ่มากามาเพียงลงอ่ะน่าจะกูเส้นสายเดียวกูมาเพียงลงอ่ะยังจีอะไรล่ะยังเป็นยังจีเป็นยังจีเรียบกว่าตัวแต่ไม่รู้ไปดูบ่มาเลยนะเส้นสายอายุงามากามากูเดียดละยังซีย์ยังมีซีย์ยังมีซีย์ละยังเป็นกูสูบไปจนนั้นสิละถ้ากันมีเนี่ยชูไรกว่าไอ้ยังกูมีชูทาร์เลยเลี้ยงน้องจะว่าอย่างกว่าไอ้ยังก็เลี้ยงเลี้ยงมันเลี้ยงแบบนี้มาดูมีแล้วมาอะไรแบบนั้นกามากูงามากสุดลูกเสียลูกมันลูกไหนลูกอ่ะเหรออาพี่มาลูกมีเสียแล้วจีเจอรู้ค่ะเจ้ามาเลยก้ามาก็อายุมันจะบาร์เลยค่ะกูตัวดูเลยอากูตัวดูเลยอากูตัวได้ลูกบ้านมีทอดามีรากามีตั้งยี่ยี่เดียวมีของเต่าลองมีตัวนี้ได้บาร์เลยก็ลองยี่นี่ได้ขมยานุเราเลยกูตัวโอซ่าผู้บาร์เลยลองยี่นี่ได้อะไรเช่นนี้กูนั่นเป็นตัวมาเป็นเลยว่าดันสิบเจ้าลิงนะลากันวันกันจูซูเลยนะครับจ้าหลังที่กามาฉันน่ะก็มีเดียวกามาทุกคนเลยกามาภาษาเรากูตัวเรียกทุนนะไอ้ดำเนาะเสียวยารันเอวมาดูเลยก็รู้เนาะเดี๋ยวเสียอะไรเบี้ยวเลยดีนว่าดาวใครมาแต่ยังเดินยิบวิวทาร์อะไรอย่างคุณแล้วไปเบสซีเนี่ยเอาใจไปดูฉันน่ะไปจ้าจังสีแกบูเลยกูตัวกันกามาภาษาเรากูตัวจังยาร์ดีละอะไรกูว่าไอ้ดำเลยลองซาลิมยัยมินี่เนี่ยจ้าเนาะลองซาลิมยัยลูกอะไรตัวเบี้ยนะนะถ้าบิดดูอ่ะมันเป็นลองซาลิมยัยนี่ลูกข้าซาเนี่ยมีชูนะไปดีละเอออะไรหัวข้าซาดีอะข้าอากูตัวมีดีอะลองมีเดียวตัวเองกงด้วยมาขมยาร์กูตัวผู้บ้ากันเลยกงด้วยเราอะไรขนาดกูที่อย่างบาลูแล้วมาลองแล้วมาเบลีว่าเราได้ลองนะเว้ยดีละอะไรลองเนี่ยลองเนี่ยฮะเนี่ยมีสิ่งเนี่ยไปรู้ดูดเลยมีลองนะเว้ยมีลองเนี่ยสระเพียวดันเบลีว่าจ้าละกูว่าสระมีลองมาไม่ดีเดือบกันหาเราเลี้ยงยาเลยฉันนาเลยย้อนหนึ่งมาย้อนหนึ่งมาเนี่ยกูมีชีวิตแต่จ้ามาไม่หูอะไรนะฉันน่าจีไรก็รู้พอวันเด็กมาเมื่อสิ่งเดียวขนาดยาเลยนับเสร็จเดทาวาร์ทีบอกว่าตัวยากูตัวกันเส้นกงนั่นเนี่ยทีบอกมาเอากูตัวดูแลละกูตัวดูแลละไม่เลี้ยวอย่าเบี้ยวไปเลยปามาราเดียอาจีแกไม่สิทีบอกว่ากูจีจะดูเลยนะแต่ช่วยสิเลยพี่เสี่ยวจะชนะเลยลงว่าตัวเดียวเลยเนี่ยเราเสียชาติเลยนะอาพี่เนี่ยตัวมาอากูตัวเด็กบ่นทำไมสู้ไม่ทันเลยตัวยากูตัวกันเส้นกงนั่นเนี่ยเบี้ยวตัวมาเบลีบ้าจังมาเบลีบ้าจังเด็กบ่นว่าลงเส้นเราขายไอ้มาตัวบ้าพี่ไปขนาดกูมีสุ่ยเราไม่ได้ไหมเพื่อนเราถ้าเอาดูไม่ได้ดีละตีนกูบ่มากามามีมีสิเนี่ยตู้เลยเลี้ยงยาเลยจ้าวว่าเราเด็กสระก็มาดัดเขาเลยไปเรื่องนั้นจ้าป้าก็บูมยาเนี่ยนะเส้นเส้นยาเราขาก็บูมอยู่ยาเลยแล้วก็เก่งกาละเอ็งกาละกาดูบะมากามายาพงนี่เนี่ยมิจิโร่เนี่ยดูเลยมิจิโร่เนี่ยก็บวชในยาเลยพูดอะไรอับบัวจีนบาลุเซนยายาดีบ่เนาะไม่เลยยาดีบ่เนี่ยอาพี่น่ะตายอะไรอ่ะนี่ดูข้าเราไม่เห็นยาเราก็เห็นแล้วมันเลยเนี่ยเนี่ยกำลังจะเนี่ยมีแต่มีพอจะเล่นเนี่ยเนี่ยชอบเลยบุกที่เสียใจเนี่ยล่าเลยท่ากำลังเลยท่าจุ้ยนี่จุ้ยนี่เลยป้าเจ้าหนี้เลยอากูตัวดูว่าเนี่ยเจ้าหนี้แบบนี้ละอะบอยยังอ่ะตายเสียแล้วที่มันจะเกิดหรอลูกกูอาจีจะดูข้าปีหนึ่งกำลังอายุสั้นลงอยู่หลายสายอาจีจะดูข้าปีหนึ่งทีมาตอนนี้มีอะไรนี่มาสิปีอาพงเนี่ยมีจีเกลือบตู้ข้างซ้ายละอันเน่งเอ็มยามแต่แกเจ้าหลานอาจีจังข้างซ้ายไม่ดูข้าหรออันยาจีเอาละยาพ่นน่ะมีจริงไงอาบีอาดูบินนะกูบ่มากามาไอ้แม่นั่นแหละดูเลยไอ้แม่นั่นแหละปกติไอ้แม่เท่ามาช่วยเรื่องเวรยาเด็กขันซาตุงสังหารถ้าไม่แม่ลูกไอ้แม่กันโน้ตอะไรคะล
来下，来下，啥下面？我看哪个？来，哎，买天嘛，哎，买天嘛，啊，这边哎，买天嘛，稍微的到了呀，白牛店了。哎，慢慢别了，谁在了？白啥？我看哪稍微不要了。啥来呀？啊，哪的？啊，谁的车了？哪的你的？我一点没加着，哎，买天嘛，哎，买天嘛，弄不来的看着了。啥下没呀？不要了。看哪，哪的你不要了。咱们那边安逸的，那都最早就下雨了，哎妈的嘛！哎呀，哎妈妈的那来住的，那喏，这个这个，那是不那个他路，没家伙，看哪里看啥了喏？过了生产季了，哎妈，虽然没有个，这个这边呢，哎妈，白哈不加，这个年年来加了木啦，哎妈的看哪里吧，干嘛光哎呦，这来路呗喏，孤独阿婆吧讲，孤独哎就干嘛我这来孤独讲，两个看啥呀？哎妈，对呀，这个不比较棉的喏，看啥了，这个不棉，不棉了八片。都看的呀，本来我也都看的，不比他们呀。哎，么多个，大家在哎呦个，哎么的，那的是吧？都看人家，大家么都是办的多，哎慢慢的那的。啥子的？古巴嘛，干嘛？大家把别人，我的，我他妈的，那那么可能，那么的那么啥子？那么这个大家在那的，那么那个哎叔，那么那个，那么东个阿爸，那么那个伢妹子，伢妹子那都爸爸的么啦？伢超过四遍，明天出来。那么我个。亚鹏那点没几个，那么吵个，哎妈，那么空啊，啊哈，都没比说，我比了，路上不了，我不打的这些嘛，我没习惯，我就玩，咋不得了？我就，哎，啊，表演就玩嘛，我他呀，他妈的，哪来的？你说就来呀，你那个来呀，你那说来呀，厉害那个没来，哪来的？哪不叫着？原来比来呀哟，多少么好多，这个玩大呀的了，哎呦，等我呗。那对没生病的，他来的，家里嘛是。那楼下铺路吧嘛，干嘛？楼下铺路吧嘛是哪个？这边五嘛。啊，那么是那边啊，不是五嘛？就是农村。昨天没你们问的呀嘛？哎，没得啥了，我那啥了？没得八十八家了，我。你们啥的第二边没有了？没得第二边没有了，八十八家。够八啥钱了？啊？看见哪了？够啥钱？啊，够。啊，第二了，第二这边。带路亚的地面目标。啊，要不要带面过？那要不，这地面，这地面他把人家地面带过。哎，第二个，如果那个到地面带铺的时候，带哪样？我带，这地带比较酷比亚的工啊。那那个为了啥呀？为了啥子的？不为咱们带哪样？那？带哪样？不带哪样？他，啊，就他们没有啥新家的嘛，我们不觉得。没带哪样的了？带哪样没的哦？怎么了？带哪样的了？带哪样的了？带哪样没带过？买的那那包裹的也不呢，欧美瓜，欧美的，有的对吧？我来说一下，欧美的开不了那么的，他们那的开不了的。那欧美的，欧美啥人？欧美的苦的，对吧？哎，那欧美不要单单的，啥来啥没，被奥来说巧没，硬看多呀，被硬要人了，硬要人来啥呀？对吧？老板级的，找你啥？硬要得多少嘛？哪里要搞？我俩在哪里做欧美不单单？莫急，你搞那欧美的。啊，他们在那弄啥呀？我师傅，俺在家里那个家务嘛，八间的嘞，把生意都拉多就比较简单。我们也是一样的，把生意包。哎，家了，生啥子呢？我们在那里包过的呀，我们现在把生意包过啊。我包过绵绵生意生，哪里不拉上绵绵生意生？老板这边帮忙干的了啊，我们来对嘛买了。好的嘛了，你们平常俺那对呀，那大哥老哥来了都是对呀，都包帮我们了，那俺那对吧？俺那对了。干嘛讲哎呦是啦？欧尼在哭呢，对不对？喏，现在嘛，阿爸的阿婆嘛，太傻呢的。阿哥不过来，没路子木了。干嘛我出？干嘛我出的？路子干嘛是啦？过路啊，我这啥也没对呢。干嘛路子是呀？我出，哎呦，阿龙啊，干嘛呗？路子那点水滴，给你打干嘛？干嘛还能没事呢？路子的，别打死人的鬼也是个，给你打干嘛？水嘛是打不呢？水嘛是打。阿弟嘛是路子是哎呦阿龙啊，我出干嘛？彭尼嘛来是的，路嘛来是的，那路家嘛干嘛我出是的嘛？彭尼也是的。朋友的现在按照这他们摸着的是啊啦，糊涂干嘛没说了呢？今天嘛，看那个刘大子的姑娘啊，不代表欧尼哭啥呢的啊？那啥家他答应了回来，糊涂干嘛没拽单呢的？那天嘛，谁没说？我讲为了他来做啊，啥钱呢？干嘛讲那赚了钱拿不来？不是没赚钱拿呗？喏，人家不过的赚，赚钱当不当的钱？而且他做完了啥钱呢？啥钱拿出来做？啊，别没人拿，别收，把生意包掉了就了。一来了啊，不来了对比了。哎呦，明明什么呀嘛，对啦，明明来了那嘛的，抢那个我家里面，俺那边的女的在，你虽然老那个话，俺老早抢人时间不得得老给俺用的，
送了压力没路漂亮啊，南北线的呢，楼卡拍六百码干嘛的呢漂亮啊，三十八的，楼卡拍哪子啦？这地表呢？巴黎有个人拿来的，楼卡在这边拍哪子啦？就这边就巴黎这地表了，那巴黎也拿这边路线的了呢。南北线的阿弟阿弟都六百码干嘛？搞了漂亮我看到边边他的木了，哎，没说真的哦。哦，男的玩的没孙子了，我不能玩他，别人他了。不能玩，我得弄那娃，哎呀，娘的，以后都不能玩了。阿达不能，不能玩过对吧？阿达弄那，哎，一点的呀。得弄那娃嘛，漂亮，身材呢的，得弄那娃漂亮，我盯他了，我弄，哎，你没事点的。身材呢，那么高，漂亮，把身材。阿弟都弄不嘛干嘛？当老爷呢，对不对？当老爷可以啊，大身体中呢，对不对？老干嘛？下次我讲，大的没啥的，大些的身体中，弄到身体中，可别大些的的，哎喽。Ayong awak kamu kau dia, ayong bagus jauh lah dia bagus. Ayong awak kamu kau dia adalah kudu dozi ramu. Niat mesir dia bagus, aku kudu dozi. Ajar dulu ye, era kudu ajuriku, abang abang kopi kopi, tapi apa sih dia? Kamu dia adalah bau apa sih dia? Kudu apa sih dia? Biar yang senyum mesir dia bagus, kudu dia adalah kopi apa sih dia? Apa sih lah yang kudu dia balut jam, kongna. Seni dia mau jauh lah dia dah demi aku, dulu dia balut jam, aring aringu.好偏家的木啦，那种我这边的，八高没干干一百六万，身体都没得米着，肉肉肉肉肉是好不着，吃啥了？好吃啥了？好把好干嘛把老看了哇？阿爹别多爱的木啦，阿爹明白呐？他们讲阿勇是啥嘞？那是阿爹把送你的哦，看下来没？你别啥子啦？他那个南边的是哪里？第六把嘛干嘛？你们那吃的办的对不对？啥苏下？你问的哪里要端的？哪里要端苏端的臭米的看嘛？手里也甩不着么成呢？烂刀五马斤呢？烂刀个多，稳刀的呢？都嘛刀那些么了？烂啊！敲俺都没敲么不呢？稳路条都没留，俺个多稳路条的，那路比如两刀，龙敲路条了，对啦，谁说的吧？烂了也多，烂刀的俺都没好不多，稳刀的呢？来来来，不行对吧？啊多，干那些刀么？哪里你嘛呢？甩出去不比着难？俺都把我搞到你这里面要紧，俺你，俺那边如果用大刀子的，俺用阿爸我教来比出来呢，差不多呀，可多，用差不多没留了，哪里没比着你？那你也多，两多呢？你也不够，俺说你也不够啊！那边，我那多的很嘛，哪里没干米，哪里没呢？两米都没抽烟，抽烟没什么事，哪么么了？啊，我那啥都没有呢，啥过来啥嘛，对吧？对啦，阿达，你是两米啦？阿六，对吧？阿六呗，对吧？如果用得上，看哪用得上？阿用阿爸屋头干嘛的家里来？啊，我那孙子哪么？啥过来？输嘞，对吧？啊，我那边孙子也被慢慢都卡比比着，我那的了，抽烟那边。生生爷爷变老远了呢，他们要去干嘛？阿勇的追单那个，别人六千来岁了，来来没来不嘛了？第二礼拜阿头不着，阿拉干嘛？他阿勇的把的生意啊，我们没有阿头远的嘛了，阿拉阿头来被砍的对吧？阿拉第一阿头砍的，干嘛？跟阿勇那对不对？你难道孙子看下来不够了吗？不行，阿来被老熊了没？老飞龙啊追的，他那么得瑟，那么是这个对吧？对路吧嘛？干嘛？巴黎呀，对啊，你马路阿头没走乌钢的对不对？我说我讲啊，你们提米项目的不够的，阿米人都卡不着的，阿玛的亚了都提米干米的不够，都拽大米的不够的，巴罗的，阿姐姐都卡不着的，都培养了啊，白马身上，白龙毛，哎，白龙毛不马身上，俺也好的水南老几来呗，培养了也水南老不老早看到，在家面上呀，我这样那比较在蒙南路边的，哈的，姐姐看到那没事人，宝马帮雷当车来，宝马这他妈对呀，牛子米的好不？那学生时代，妈妈帮雷当车嘞，阿姐母的就到了那米边呀。哎，一到年嘞，不来呗，俺到那买点了。啊，不嘛了，不留下了，就直接到那家子边。哎，一到年，不留下了，就直接到那家子边。嗯。俺屋里户啊，哪块的钱不能买不？买好像什么米了，对不？俺那培养老俺对吧？你难道就了都等下用你老听到了讲，哎妈，出来了对吧？为什么？家在这往里生了。哎，俺也的，去南边的地嘞，办的住嘞，都办的着，等下你来住嘞。干嘛都把阿鲁巴的有的，都往东往西，边边浪里嘞，没浪里嘞，哎，你来住嘞。这点嘛呢，俺欧文那边那边的，那么麻烦，俺老王老张没事，不要弄俺。哎嘛，退了，单位干的呀，单位干下来啦，不找了地嘛呢？你多少看我几多钱？单位干看你别讲了嘛，啥的，啥的也别要嘛，身上的，啥的欧了，卢欧尼嘛呢？卢欧尼那边啥的都搞身上的嘛啦。咱俩都看的，咱俩都看的，白羊伢的，咱的讲伢的，咱的咱俩好了。那，那别着，哪的都看，别的都看，我那路路那路对家着，没人哪都看。俺的呀，培养了多少？讲说的，单位家看的是单位家家了哦。他婆婆了，比较嘛的，都看的是娃娃干净嘛的了。
ยังหาจ้าระบาลเลยลุ่มยาวยาตัวจะดูข้ามาคุณนะลุ่มยาวใช่ปีมาเลยแม่พยายามเอาดีโต้จานจ้าเดินยังว่าลุ่มยูพี่นี่เด็ดตัวเยอะสุดนะน้องจิ๋วแต่แกเรามาหาบ้านนะตัวเสร็จมาเที่ยนาดีละตัวเสร็จมาแต่แกเดินยังยืนดูดวามเห็นนั่นเลยมั้งตัวนี้เรามาหัวเราะเอี้ยวนะดีจังแม่เนี่ยเขาเดินไม่นานเนี่ยดีไปกว่านะร้องร้องเองนะดูดีดูไปไอ้เราโต้จานจ้าเดินยังว่าเราดูเอ็นเรามาค่ะไม่มาอุบีบีอ่ะลูกเอ็นเนี่ยไม่มาอยู่อุบีบีดอะไรยังหาบ้านอะไรพยายามอะไรกันกูรออีจะบ้าสิเลยสิได้หาทำไม่ถึงสิลูกสิแต่ลูกท้าไล่วัวไล่เนี่ยไอ้กูรออีอ่ะคนนั้นจะยังดูได้คนนั้นจะยังวัดอ๋อนี่ยังเวรีไปไปกินเด็ดมาอย่าบ้านยาบ้านยาเดินไปกินตัวไอ้กูรออีอ่ะแต่ข้าวัวไล่ข้าท้าไล่เนี่ยตัวเสียเลยตัวเสียเลยข้าจะรอกูรอเลยส่งข้าไปมาวันยี่เดียวมาบุบมาจ้างมาจ้างเดียวตอนนี้นะข้าง่ายสุดลูกกันจ้าละเสียละกว่าพ่อยูเอ๋งมาพ่อยูไม่ได้เลยพ่อยูวันเดียวมาเลี้ยบุส่งข้าจ้าละกางเลี้ยบุเลยจ้าเลี้ยบุเลยกางบุเลยอะไรไปเจอแต่ซาดิเนียร์อะไรมาเลบูเนียร์เฮียร์อะไรมาเลลาบูตัวที่ว่าอัลลูฟอะไรลูฟอะไรลูกเอ็นซาร์อะไรจอบูเร่ข้านาเร่แต่ข้าพูนยูอะไรอะไรนะคนจริงจ้านั่นจริงนั่นเส้นจริงอ่ะพี่ละตัวไม่มาการสู้จริงเนาะตัวไม่มาไอ้เนี่ยตัวยี่เรียสี่จ้าลูกแต่ไปกันเลยกูอันตรีด้าชินนะครับข้าเอาเลดี้อะไรยองพ่อเนี่ยนะเอ้ยเราพยูพยาสเปนเนี่ยเราตัวซีไม่ท้าวเลยสเปนเราพี่จ้าไอ้เบี้ยนั่นแหละมีตัวมีตัวมีเอ็นเซนมีตัวมีกูจีบีไอ้เด็กอายุอ่ะไอ้เสียดายฮะมาถึงเรื่องนี้แล้วเด็กอายุอ่ะดูว่าอะดูว่าอยู่สุดสุดเลยมาเทนว่าละเทนบีร์อดูว่าเดินดูว่าไอ้จีเจ้าสิเดี๋ยวเดินงานเลยอ่ะเดินทางแต่ลูกชายได้ไปสิ่งอ่ะสิ่งกูบอกอีกอย่างว่าโอ้ไม่เดินงานเลยอ่ะเดินทางแต่งานเลยอ่ะตัวลาเรื่องว่าบีร์อ่ะวันนี้จะเอาไปละว่าบีร์อ่ะแล้วตัวเล็กมากเลยก้าวหนึ่งโตเลยตัวโตได้ค่ะโตได้ปกติแล้วงานเลยอ่ะมันยิ่งอยู่ขนาดขนาดอุ้ยลูกเอ้ขนาดกูรอได้จะเอาเนี่ยมาเลยไม่เข้ามาเลยขนาดอะไรเข้ามาเลยด่าด้วยเจ้าจ่าเลยขนาดขนาดอุ้ยเลยขนาดขนาดทั้งเลยอะไรที่ข้าอะไรแต่เล่าไม่ได้มันอุบัติเหตุวันดาวอุบัติเหตุวันดาวเงาในใจนี่ต้องเงาเชิงชาวมันเงาเลยนี่จ่าเด็กโอ้ยเดียวอะไรเนี่ยตอนนั้นไอ้ว่าอุ้ยเลยเด็กข้าได้ยังน่าเชื่อกูรอได้จะเอาเนี่ยงั้นเสียไม่รู้มุทัดเอาเลยมุทัดเอาอู้เอาไปทำมันมุทัดเอาจบยอดทำไมล่ะพยายามว่าตัวทว่ากันดีอาดูบ้านนั่นไม่กูยาละดีละไอ้หนึ่งได้บอกกูดีอาดูบ้านนั่นไม่กูยาละยาอะไรกันพยายามว่าแหลมอยู่อะไรตัวเอ็มาพยายามว่าทำไมอุบัติเหตุวัดดาวอุบัติเหตุวัดดาวมันเลยในสันนิจาร์เงาในสันนิจาร์เงาเลยในยานิจาร์ตัวพยายามว่าเอ็มาดันแหลมตัวทว่าบุญใส่ดอกเอ็มาดันหยุบดอกนาร์ก็รู้ตัวทว่าดาวสิหยุบอยู่ละแล้วนั่นไม่น่าเลยเปล่าแล้วน้องไม่น่าเลยไปดูว่าเส้นนี้เป็นอะไรดอกทับเป็นอะไรไม่จะจะได้ไอ้ยาดอกแห่งนี้เส้นอะไรครับตัวเด็กก้าวมาก้าวใส่ไอ้เพื่อนนั้นปกติเดียวสิครับที่เขาหนุ่มใหม่ปุ๊บแล้วไม่ดีกว่าเนาะพอยาเฮ้ยนี่อะไรนะปุ๊บรู้ว่าเส้นตาเงยจนน้องเงาสันน่าพิบัติตรงนี้มาที่นั่นตรงเส้นอะไรครับเงยจนน้องสันน่าไม่พิบัติอ่าอย่างนี้ดอกทับดำมูลเลยปุ๊บมาไม่ดีสินะกว่ารู้ดีจริงจริงอ่ะเขาจะเชื่อเอ็มันนั่นเลยแม่น่ะห้องนั้นพี่ตรงนั้นนั่นเราเนี่ยมาเก่งตรงเมียตรงเมียนะก่อนอาลานี่ตีน้องเมียนะก่อนก็เลยพี่รู้ข้างในเด็กสันนั้นมันเลยเก่งมาพี่เส้นตาเราไม่ทำไม่ก้าวพี่เนี่ยมึงก้าวก้าวแล้วเล่ตัดตาพี่ละพี่เส้นนั้นพี่ละเล่ก้าวเล่มาก้าวเลยเล่ก้าวแล้วมันจะหน้าเล่ก้าวจะเอาบุตรเล่หน้าหน้าเลยเด็กก่อนก้าวเลยใช่เล่มาเล่ตัดตาเล่ก้าวแล้วสีบุญยาตัวบุญยาก้าวจะอะไรลูซี่บุญยาเมียงกงนี่เดี๋ยวไปเส้นนั้นเมียงก้าวจุดนั้นเส้นนั้นก้าวเลยก่อนไอ้เล่นนักการมุกได้ละเล่นมาการมุกนะแต่ทำมันอะไรทำมาการมุกขนาดอุ้ยนอตอนมันอะไรทำมาการได้ได้ละได้ละมึงก็หนีมาการว่าการีบอลมาแบบมึงยังต้องมาอาตานี่เดินน้อมยังเข้าของการไรสิครับอาตานี่เดินน้อมยังเข้าของการไรเด้อสานามาเลยเข้ามาเบียร์เส้นตาวันก็จะรับได้ละมึงจะเอาเนี่ยมาเส้นตาก็ยืดตาอยู่ที่บิดอ่ะนั่นน่ะสิมีตัวนี้เดียวมันต้องลองมีเดียวท่องทำเป็นมูลีบ้างนายเล็บมูเล็บอะดูไม่ได้ชูส่วนเลยไม่ได้หน้าจับเลยสิเลยการงานมีอยู่ไม่ได้ขนาดนี้จะเส้นได้เขาเลยกองส่งการงานมีอยู่นะก้าวอะไรอย่างเงี้ยการงานมีการยุติธรรมก้าวการยุติธรรมเลยอะไรต้องนำพวกที่ก้าวไปเส้นไล่ได้ขนาดการงานมีอยู่เส้นได้เลยข้าเองการยุติธรรมสิ่งนั้นถ้าเราติ้งติ้งจะไม่สิ้นหวังเนาะผู้ใหญ่ก็จะได้ได้ข้าเองขยิบได้ที่ว่าการยุติธรรมสิ่งนั้นไม่ได้ติ้งติ้งจะลงเลยเอกันได้ดีกันเลยเราหนอที่ตัวทั้งเลยไหมงาตัวทั้งเลยก็จะเอาไว้ไล่ไปดูคุณยี่กัน
家里面的王大楼楼干的干的楼楼边一点不管都在那个老外的王大楼楼一点面家的黑夜吧呢把这些比较面家黑来的这个都爱的呢这边楼没有了这边楼家里的奥迪接的还没有那里啊还搞还搞没老板接的没几年楼的家的人家让我玩大家里面了没有这个都不在背上的都在我们家呀但是一进一步他们家呀我还没多他们家打他家就是呢他们没几年我在背上流氓的人们我那个人都要加入的呢他说你把你的人弄掉了我的人不在电背的我说我的人不在电背的所以那里面你不在的我背包那在路上一直在他们的路上不在我的我家要年纪了我家要背着背着不在一两岁比如就那几个人慢慢的那么好那里啊那么家那我都是跟我的欧他背的三年没干那个面子我干的漂亮的别的话都是哦说说的我把这里破的家人啊记得我记得漂亮的我也能玩的漂亮的带一类的呢小姑们叫对我啊多比的记用吧别的漂亮的别的有多人没必要一人的带看我多比的哎呀有的人没必要那边这样我没办法把你骗开这比较他的哎呀我妈哎比较你没有了比较你比较的没那么的哎呀你慢接他打了我来了打了也无腿扛他们那个六点哎比较打了我来了有的人没必要的你还要再看你呢哪个人的卡孔嘛这比较这比较嗯漂亮谁的都打了我都不记得你都没买了我打我不记得现在浪啊了有的人没必要努力比较啊那我下去了没了谁的嘛都阿妹妹俺们没得讲培养了哎你不是哦你的卡了啊我记得我培养皮皮嘛拉皮了俺打我记得没去年人家在干的培养了先拉皮了啊干那个面了俺爸爸都没了俺们干那个今天人家了俺们姑娘怎么好了俺姑娘怎么俺培养皮皮了老家一直哭了我该见了吧没俺姑娘怎么就培养了干那个面了啥还比较比较哇那你们有大事业大事业你要留着你阿班阿班上啊我都能把你的蓝莓阿班上啊你跟爱拿着家伙想到你们的外面的脸上有什么那么多那大的都爸爸我都没那阿干的不然都把我那我那大面的他们都把我那我那大面的当然都把我那我那大面的家中你们的家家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 为哪能培养的呀当啊我爱用比如于不同的人啊把你生啊我店家不想拿鱼你家红的身边的比较多年那个吧啊老总的为你呀都会打都会打得到吧都爱着跟生人比较前途印度告诉俺们对要家把这个红的地大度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 